ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས། དེ་ནས་དེ་རིང་ང་ཁེ་ནང་ཇམ་མུ་ཨིན་ཨ་ཏ་ཨིན། དེ་ནས་ཇམ་མུ་ཁེ་ནང་ཨི་སྣ་སོ་ཆ་ནི་ར་མ། ག་ཁེ་ནང་ང་ཏང་ནེ་ཤ་ནལ་ཧའི་ཝེ་དུན་ལ་བེ་མོལ་ང་ཏང་ཤོ་པིང་ཀོམ་པི་ལེགས་དུག། དེ་བོ་སྐད་གྲགས་ཅན་དུག་ཇམ་མུ་ཨ། དེ་ན་རྒྱབ་ཁོ་རང་ཁེ་ནང་ང་ཏི་ལ་དྭགས་སི་ཁེ་ནང་ཨི་ཀ་མ་དགོན་པ་དེ་མེག་དེ་ནས་ཨི་ཆ་ནི་ར་མ་ཁེ་ནང་ཇང་ཛ་དེ་དུག། དེ་ཀ་མཇལ་ལ་སླེབས་དེ་རིང་། ཡོད་པ་སང་ན་ཨི་དགོན་པ་མཇལ་ལ་ཡོངས་པ། དེ་ནས་དགོན་པ་མཇལ་ལ་སྟིང་ན་དེ་ནས་སྐོར་ལམ་ཚང་མ་ལ་ང་ཏང་མ་ནེ་མང་པོ་ཇང་ཛ་དེ་དུག། མ་ནེ་སྐོར་རིན་སྐོར་རིན། དེ་ནས་ཀ་མ་ནེ་དུང་ཕྱུར་བཞུགས་སེ་ན་ཅི་བཞུགས་སེ་ན་མ་ནེ་ཆེན་མོ་བཞུགས་དུག། ཡོད་པ་ཨི་མ་ནེ་སྐོར་རེ་ན་ང་ཙ་པིག་ཏེ་ཨ་ཟུག་ཤོག། མར་ང་ཏི་ནོ་ནོ་ནོ་མོ་ཚ་བོ་ཚ་མོ་མ་མང་པོའི་ག་དེ་ནས་ཨི་བོ་ཐུགས་རྒྱུས་ཡོད་ཐིག་མི་དུག། མང་པོ་དྲི་ཡ་ཛད་དུག། ཨི་མ་ནེ་ཁེ་ནང་ཅི་ནོག་ཨ་ཞང་ལེ། མ་ནེ་ན་དོན་དག་པོ་ཁེ་ནང་ཅི་བ་ནོག། ཨ་ཏང་མ་ནེ་ཅི་ཡ་སྐོར་ར་ནོག། མ་ནེ་ཅི་ཕི་ཡ་ཅོ་ཀྱག་པ་ས་ནི། དེ་ནས་དེ་སྤེ་ར་ཡོང་དུག། དེ་པ་ངས་ད་པེ་ཨེགས་པི་ལེན་ཅོ་སམ། དེ་ནས་ང་ཏང་ཨི་མ་ནེ་ཁེ་ནང་མ་ནེ་ལག་སྐོར་ཞུ་ཡ་ནོག། མ་ནེ་ཆུ་སྐོར་ཞུ་ཁན་ནང་མ་ནེ་ཧུ་སྐོར་ཞུ་ཁན་ནང་དེ་ཆུ་སྐོར་ཁན་ནང་ཡ་ཇ་ན་ཐོག་ལ་ཁུང་སྤོ་བ་སྐོར་ཅིག་ཅ། དེ་ནས་ལག་པ་ནང་སྐོར་ཅ། ལག་པའི་ནང་ཁེ་ནང་ང་ཏང་ཨི་ཚོགས་ལ་ཆེན་མོ་ཆུང་ངུན། དེ་ནས་མ་ནེ་ལག་སྐོར་མ་ནེ་ཐེབས་སྐོར། ང་ཏང་ནང་ངུན་ལ་ཐེབས་སྐོར་ནང་སྐོར་ཅ། དེ་སྐོར་པ་སང་ན་མ་ནེ་མ་སྣ་ཚོགས་ཡོད་དེ་ནོག། དོན་དག་པོ་ཁེ་ནང་མ་ནེ་ཅི་ནོག་ཞུ་ན་མ་ནེ་ཨི་ཙོགས་སི་ཁེ་ནང་བོག་ཤི་ན། དེ་ནས་ང་ཏང་དེ་ནང་ཁུག་ག་ཡི་གེ་དྲུག་མ་ཞུ་བ་ནོག་པ། ང་ཏང་ཨོཾ་མ་ཎི་པདྨེ་ཧཱུྃ། ཨི་ཡི་གེ་དྲུག་མ་ཁེ་ནང་མ་མང་པོ་ཁེ་ནང་ཨི་ང་ཏང་སྐད་ཞིག་ཙོགས་ཤིག་ནོ་ཅི་ན་ཁེ་ནང་རྒྱང་ང་ཛད་དེ་ནོག། དེ་རྒྱང་སེ་ན་དེ་ནི་ང་ཏང་ཁེ་ནང་དེ་བོ་ཁེ་ནང་སྐོར་ར་ཛད་དེ་ནོག། ཡོད་པ་ད་ཡི་གེ་དྲུག་མ་ཁེ་ནང་ཆོས་ཀྱི་སྙིང་པོ་ཨིན། ཆོས་ཀྱི་སྙིང་པོ་ཨིན། ཡི་ཅག་པོ་དེ་ནི་ང་ཏང་ཐེག་པ་ཆེན་པོ་ནང་ད་རྡོ་རྗེ་ཐེག་པའི་ལུགས་སི་ན། དེ་ནས་ཨོཾ་མ་ཎི་པདྨེ་ཧཱུྃ་པོ་ཁེ་ནང་སངས་རྒྱས་སི་གསུང་ཐམས་ཅད་ཁེ་ནང་སྡོམ་ཁྱོངས་སེ་གསུང་ཐམས་ཅད་ཀྱི་སྙིང་ཁུ་ཅོ་ན་ང་ཏང་རྩིས་བཏང་ན་དེ་ནས་ཨོཾ་མ་ཎི་པདྨེ་ཧཱུྃ་ག་བབ་ཀྱག་ཞུས་སེ་བླ་མ་སྐྱེས་བུ་དམ་པ་ཚང་མ་མོལ་ལ་ཛད་དུག་ཨ། ཡོད་པ་ང་ཏང་ཁེ་ནང་ཨི་མ་ཎི་པདྨེ་ཧཱུྃ་ཡི་གེ་དྲུག་མ་ཞུ་ཨ། ཡོད་པ་ཡི་གེ་དྲུག་མ་ཅི་ཞུ་བ་ནོག་ཟེར་ན་ཨི་ན་ཨོཾ་གཅིག་མ་གཉིས་ཎི་གསུམ་པད་བཞི་མེ་ལྔ་ཧཱུྃ་བོ་ན་དྲུག། ཡོད་པ་ཡི་གེ་དྲུག་མ་སྐོར་རེ་ན། ད་ཨི་ཡི་གེ་དྲུག་མའི་ནང་ཁེ་ནང་ང་ཏང་ཕྱོགས་གཅིག་གཅིག་ན་ཞུ་ཅ་ལ་ཡི་གེ་དྲུག་མ་ཅི་ནོག་ཟེར་ན་དེ་ནི་ང་ཏང་འགྲོ་བ་རིགས་དྲུག་ཡོད་ཀྱག་ཨ་ལེ། འགྲོ་བ་རིགས་དྲུག་ཅི་ཟེར་ནོག་ཟེར་ན་ལྷ་མི་དམྱལ་བ་ཡི་དྭགས་དུད་འགྲོ། དུ་མ་འགྲོ་བ་རིགས་དྲུག་ཁེ་ནང་ང་ཏང་འཁོར་བའི་ནང་ཁེ་ནང་འགྲོ་བ་རིགས་དྲུག་སམ་ས་རའི་ནང་འགྲོ་བ་རིགས་དྲུག་ཡོད་པ། ཨི་ཁེ་ནང་འགྲོ་བ་རིགས་དྲུག་གི་ནང་ཐར་པ་ཐོབ་སེ་མངོན་པར་རྫོགས་པ་སངས་རྒྱས་ཤ་ནང་དེ་ནས་སངས་རྒྱས་ཀྱི་གོ་འཕང་ཐོབ་ཅེས་སི་ཁེ་ནང་མན་ཏྲ་ཨ་ཏང་ཁེ་ནང་སྔགས་ཞུ་ནང་པྲེ་ཡར་ཞུ་ནང་དེ་བོ་ཁེ་ནང་ཡི་གེ་དྲུག་མ་ཨིན་ཀྱག་ཨ་ལེ། ད་ཨི་ཡི་གེ་དྲུག་མའི་ནང་ཁེ་ནང་ཡི་གེ་དྲུག་མ་ཨོཾ་བོ་ཁོ་རང་ང་ཏང་སོ་སོ་ཕེ་སེ་ཞུ་ན། ཨོཾ་མི་ནང་ཁེ་ནང་ང་ཏང་ཨ་ཨོ་མ་ཟེར་རེ་གསུམ་ཡོད་དེ་ནོག་ཨ་ལེ། ཡོད་པ་ཨ་ཨོ་མ་ཅི་ནོག་ཟེར་ན་ཨ་ཨོ་མ་ཨོཾ་ཟེར་ཁན་བོ་ང་ཏང་མ་དག་པ། མ་དག་ཁན་ནི་ཁེ་ནང་ང་ཏི་སེམས། མ་དག་ཁན་ནི་ཁེ་ནང་ང་ཏི་སྤིཆ། ཡང་ན་ང་ཏི་ངག་ངག་གི་སྒོ་ན་ཁེ་ནང་མ་དག་པའི་སྤེ་ར་བཏང་ཤེས། དེ་ནས་ལུས། ལུས་ཀྱི་སྒོ་ན་ཁེ་ནང་མ་དག་པ། སྡིག་པའི་ལས་ཅོ་ཅེས། དགེ་བ་མེན་ཁན་མ་དག་པའི་ལས་ཅོ་ཅེས། མ་དག་པའི་ང་ཏང་ཁེ་ནང་སེམས། མ་དག་པའི་ཁེ་ནང་ང་ཏང་ངག་གི། མ་དག་པའི་ང་ཏང་གཟུགས་པོ། དེ་ཚང་ཀ་ཁེ་ནང་དག་ཅེས་སི་ཕི་ཡ། ག་ཟུག་ག་དག་ཅེས་ཞུ་ན། ག་ཟུག་ག་སངས་རྒྱས་ཤཱཀྱ་ཐུབ་པ་ནང་རྫོགས་པའི་སངས་རྒྱས་ཐམས་ཅད་ནང་བྱང་ཆུབ་སེམས་དཔའ་ཐམས་ཅད་དེ་ཁེ་ནང་ཐུགས་སེམས་ཁོང་གི་གསུང་། དེ་ནས་ཁོང་གི་སྐུ་གཟུགས། དག་པའི་སྐུ་གཟུགས་ཟེར་དོ་ཙོགས་སེ་སྐུ་གཟུགས་ང་ཏང་ཐོབ་ཅེས། ང་ཏི་མ་དག་པའི་སེམས་པ་མ་དག་པའི་སྤེ་ར་མ་དག་པའི་གཟུགས་པོ་ཁེ་ནང་དེ་ནས་སངས་རྒྱས་སི་ཁེ་ནང་དག་པའི་ཐུགས་སྐུ་གསུང་ཐུགས། དེ་ཚང་ཀ་ཁེ་ཕྱོགས་ལ་ཆ་ཅེས་སི་ཕི་ཡ་ང་ཏང་ཨོཾ་ཞུ་བ་ནོག། ངས་མ་དག་པ་ འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ནང་གང་སེ་ཙག་ཙག་ཡོད་ཁན་ནི་ངའི་མ་དག་པའི་སེམས་པོ་ད་བཞག་སེ་ཁེ་ན་ངའི་མ་དག་པའི་སྤེ་ར་རྩོག་པོ་ཟེར་ཤེས། ང་ཏང་མི་དགེ་བའི་སྤེ་ར་ཟེར་ཤེས། ཆ་ལ་ཆོ་ལེ་ཟེར་རྫུན་ཕྲ་མ་ཚིག་རྩུབ་ངག་འཁྱལ་ཙོགས་ཟེར་ཁན། ཡང་ན་ཙོགས་ལ་མ་དག་པའི་གཟུགས་པོ་མ་གཙང་སྤྱོད་པ་སྲོག་བཅད་པ་མ་བྱིན་པ་ལེན་པ་དོ་ཙོགས་སི་ཁེ་ན་མི་དགེ་བ་བཅུ་ཅོ་ཅུག་ཁན་ནི་མ་དག་པའི་སེམས་མ་དག་པའི་སྤེ་ར་མ་དག་པའི་གཟུགས་པོ་ཁེ་ན་སངས་རྒྱས་དང་བྱང་ཆུབ་སེམས་དཔའ་ཙོགས་སི་དག་ཁན་ནི་སྐུ་གསུང་ཐུགས་ལ་གྱུར་ཅིག་བསམ་སེ་དེ་སྨོན་ལམ་པོ་ན་མཉམ་པོ་ཁེ་ན་ང་ཏང་མ་ཎི་སྐོར་ར་ནོག་མ་ཎི་འདོན་ན་མཛད་ད་ནོག་ཨ་ནི། ད་དེའོ་དག་ཆ་སི་ཐབས་པོ་ཅི་ཡོད་ཀྱག་ཟེར་ན་དེ་ཐབས་པོ་ཁེ་ན་མ་ཎི། མ་ཎི་ཟེར་ན་ཁེ་ན་ང་ཏང་ནོར་བུ་ཟེར་ནོག་ཨ་ནི་ཇི་ཝེལ། དེ་ནོར་བུ་ཅི་ནོག་ཟེར་ན་པྲེ་ཤ་ཟེར་ནོག་མ་རིན་ཅན་དོ་སང་རིན་ཅན་ནི་ཅང་ཡོད་མེད་ཀྱག་དེ་རིན་ཅན་པོ་ཅི་ཡིན་ཀྱག་ཟེར་ན་ང་ཏང་བྱང་ཆུབ་ཀྱི་སེམས་ཡིན་ཀྱག་ཀམ་པེ་ཤན། བྱམས་དང་སྙིང་རྗེ། བྱམས་དང་སྙིང་རྗེ་མེད་ན་ཁེ་ན་ང་ཏི་ཅི་མ་དག་པའི་གཟུགས་པོ་མ་དག་པའི་སེམས་མ་དག་པའི་ཁེ་ན་ལུས་ངག་ཡིད་གསུམ་ཚང་ཀ་དག་ཆ་སི་མ་ན་ཐབས་མ་ན་མེད་ཀྱག་ཐབས་དང་པོ་གཅིག་གཅིག་ཁེ་ན་ཅི་ཡིན་ཀྱག་ཟེར་ན་བྱམས་དང་སྙིང་རྗེ་ཀམ་པེ་ཤན་བོ་དྷི་ཙི་ཏ་བྱང་ཆུབ་ཀྱི་སེམས། སི་རིབ་བྱང་ཆུབ་ཀྱི་སེམས་ས་ཡོད་ལེ་ཉན་ཆ་མེད་ཀྱག་ཡང་གཅིག་གཅིག་ཅ་ལག་ཅིག་མ་ཁག་ཅན་ཡོད་དགོས་ཟེར་ཀྱག་དེའོ་ཅི་ནོག་ཟེར་ན་པདྨེ། པདྨ་ཟེར་ན་ཁེ་ན་ང་ཏང་མེ་ཏོག་པདྨ་ཟེར་ནོག་མེ་ཏོག་པདྨ་ཁེ་ན་ཅི་ཡ་ཟེར་ནོག་ཟེར་ན་ང་ཏང་ཁེ་ན་ཝིས་ཌམ་ཟེར་ནོག་ཝིས་ཌམ་ཟེར་ན་ཅི་ཡ་ཟེར་ནོག་ཟེར་ན་ཤེས་རབ་བ། སོ་མ་བྱམས་དང་སྙིང་རྗེ་ནང་ཤེས་རབ་གཉིས་ཀ་དེ་གཉིས་ཀ་ཟུང་འབྲེལ་ལ་ཁེ་ན་ང་ཏང་པྲེག་ཊིས་ཅོ་ན་དེ་ནས་ཁེ་ན་ང་ཏང་བདེན་པའི་ཧུང་ཧུང་པོ་ཅི་ཡ་ཟེར་ནོག Compassion and wisdom. ཤེས་རབ་ནང་བྱང་ཆུབ་ཀྱི་སེམས། བྱམས་ནང་སྙིང་རྗེ་ནང་བྱང་ཆུབ་ཀྱི་སེམས་ནང་ཤེས་རབ་གཉིས་ཀ་ཁེ་ན་ཟུང་འབྲེལ་ལ་ང་ཏང་བཏང་ན་དེ་ནས་ང་ཏང་ཁེ་ན་བདེན་པའི་ང་ཏི་མ་དག་པའི་ལུས་ངག་ཡིད་ཚང་ཀ་ཁེ་ན་དག་པའི་ལུས་ངག་ཡིད་ཚོགས་ལ་སོང་སེ་ཁམས་གསུམ་འཁོར་བའི་སྡུག་བསྔལ་ལ་ཐར་རེ། དེ་ནས་སངས་རྒྱས་ཀྱི་གོ་འཕང་ཚགས་པ་ཆ་ཅེས་སི་ཁེ་ན་ནུས་པ་ནང་ཐབས་པོ་ཁེ་ན་དེ་ནས་ཐབས་ནང་ཤེས་རབ་གཉིས་ཀ་ཡིན་གསུང་བ་ད་ལོ། ཐབས་པོ་ཁེ་ན་བྱམས་ནང་སྙིང་རྗེ། ཤེས་རབ་པོ་ཁེ་ན་དེ་ནས་སྟོང་པ་ཉིད་ཀྱི་ལྟ་བ། རྟེན་ཅིང་འབྲེལ་བར་མ་གྱུར་བའི་དངོས་པོ་གང་ཡང་རྟེན་འབྲེལ་ནང་དེ་ཚང་མ་སངས་རྒྱས་སི་གསུང་ཁན་ནི་ཆོས་ཐམས་ཅད་ཁེ་ན་ཤེས་རབ། དེ་ནས་བྱམས་ནང་སྙིང་རྗེ་ཁེ་ན་མ་ཎི། དོ་ཐབས་ནང་ཤེས་རབ་གཉིས་ཀ་ཡོད་ན་དེ་ནས་དེ་ཟུང་འབྲེལ་ལ་བཏང་ན་དེ་ནས་བདེན་པའི་ཁེ་ན་ང་ཏང་ཁེ་ན་སངས་རྒྱས་ཀྱི་གོ་འཕང་ཐོབ་ཅེས་སི་ཁེ་ན་ང་ཏང་ཐོབ་ཅེས་ཐོབ་པ་ནོག་མོ་ལེ། དེ་ཡ་ཟུག་པོ་ད་ཡོད་དེ་ནོག་ཡ། ཟུག་པོ་ད་དུས་ཙོགས་སི་དེ་ཡ་འདྲ་བའི་ནང་སུ་མོ་ཆེན་མོ་ཡོད་ཀྱག་སུ་ཆུང་ཡོད་ཀྱག་སུ་མ་ནེ་ཐེབས་སྐོར་རང་ཡོད་ཀྱག་མ་ནེ་ལྷུང་སྐོར་རང་ཡོད་ཀྱག་དེ་ཚང་མའི་ནང་ཨི་ང་ཏང་ཁེ་ན་བོགས་པོ་ཨི་སྣོད་པོ་ཁེ་ན་ཙམ་ཅིག་ཆེན་མོ་ཆུང་ཆུང་དེ་ཧེ་ས་བ། དེ་ནས་སྟོང་ཁྲི་འབུམ་ས་ཡ་བྱེ་བ་དུང་ཕྱུར་ཙམ་འདི་ཀ་བྲིས་སེ་ཞུ་ཡི་ཀ་བྲིས་ཡ་ཛ་དེ། དེ་ནས་དེ་ཁེ་ན་མ་ནེ་བདེ་མོ་ཅོ་ཧྲི་ལེ། དེ་དེ་ངོ་ལ་ས་ལེ་དེ་ལ་རམ་ན་ཛ་དེ། བླ་མ་སྐྱེས་བུ་དམ་པ་ཚང་མ། དེ་ནས་ད་ང་ཏང་ཡོ་སྐོར་ཙ་ན་ད་ང་ཏང་ཁེ་ན་པ་ཐུགས་སེམས་མ་ན་རྒྱ་ཆེན་མོའི་ངང་ན་སལ་དགོས་ཤེས་སི་ཁག་ཅན་ཡོད་ཀྱག་དམིགས་པ་དམིགས་རིམ་པོ་ང་ཏང་ཅི་ཕི་ཡ་མ་ནེ་བཏོན་ནེ། ཅི་ཕི་ཡ་མ་ནེ་སྐོར་རེ། ཅི་ཕི་ཡ་མ་ནེ་བཞེངས་ཨེ། འོ་ད་དེའོ་ཁེ་ན་ང་ཏང་མོ་ཊི་ཝེ་ཤན་ཞུ་བ་ནོག་པ། ཀུན་སློང་། ཀུན་སློང་མ་བཟང་པོ་ཅོ་དགོས་ཤེས་ཤིག་ནང་ཐུགས་སེམས་མ་བཟང་པོ་ཅོ་དགོས་ཤེས་མ་བསམ་པ་རྒྱ་ལས་རྒྱ་ཆེན་མོ་བཏང་སེ། ཡོ་མ་ནེ་བཏོན་ཅེས་མ་ནེ་སྐོར་ཅེས་མ་ནེ་བཞེངས་ཅེས་ན་དེ་ཚང་མ་ཅོ་ན་དེའོ་ལ་ཁེ་ན་དགེ་བ་མ་མང་པོ། ད་དེ་མེད་ན་ཡིན་ན་ཟོ་ཧང་སྤ་སྐོར་གཏོང་ཟེར་གཏོང་གཏོང་ཡི་ཟུག་ཅོ་ན་དེ་ཧེ་སབ་ཅིག་ཁེ་ན་ང་ཏང་དེའོ་ལ་ཁེ་ན་དགེ་བ་ཡོང་ཚེ་ཡོད་ཅེས་པོ་ཁོ་ཁེན་ཁེན་པ་རང་བཞིན་ནི་སྤེ་ར་ནོག་སྐྱོད་པ་ཚང་མ་ད་ཨི་བོ་སྐོར་ཚ་ན་ང་ཏང་ཁེ་ན་དེ་ནི་དག་ས་ང་ཏང་ང་ཞུ་ཁན་ནང་བཞིན་དེ་ནི་ང་ཏི་ཀུན་སློང་པི་ན་ང་ཨི་བོ་ཁེ་ན་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་དུ་སྐོར་རེ། ལྷ་མི་དམྱལ་བ་ཡི་དྭགས་དུད་འགྲོ་ལྷ་མ་ཡིན་ཏེ། འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་སྡུག་བསྔལ་ལི་འཁོར་བའི་ནང་ཡོད་དེ་ནོག་དེ་སེམས་ཅན་ཐམས་ཅད་འཁོར་བའི་ནང་ཐར་ཤ་ཟེར་ཕི་ཡ། ཁོང་ཚང་མའི་ཁེ་ན་ལུས་ངག་ཡིད་གསུམ་ཚང་ཀ་ཁེ་ན་གཙང་སེ་མ་དག་པ་ན་དག་པའི་སངས་རྒྱས་སི་ལུས་སྐུ་གསུང་ཐུགས་ཀྱི་ཙོགས་གྱུར་ཤ། ཡང་ང་ཏང་འཁོར་བའི་ནང་ཐར་རེ། དེ་ནས་ཐར་པ་ཐོབ་ཅེས་སི་ཕི་ཡ་ཁེ་ན་ང་སེམས་ཅན་ཐམས་ཅད་ཀྱི་དོན་ལ་ང་སྐོར་རེ་བསམ་སེ་དང་པོ་ད་དོ་ཙོགས་སི་ཀུན་སློང་མ་བཟང་པོ་མཛད་དགོས་ཤ་པོ་མ་ཁག་ཅན་ཡོད་ཀྱག་དེ་སྟིང་ན་དེ་ནས་ཁེ་ན་ང་ཏང་ཁེ་ན་ད་ང་ཏང་ཀུན་སློང་པོ་འོ་དོ་ཙོགས་སི་བཟང་པོ་བོར་པ་ང་ཏང་ང་ཏི་སེམས་པོ་ཁེ་ན་ཆོས་སི་ཕྱོགས་ལ་སལ། དེ་ནས་ཞལ་ན་ཁེ་ན་ཨོཾ་མ་ཎི་པདྨེ་ཧཱུྃ་མོ་ལེ། ཡི་གེ་དྲུག་མ་བགྲང་མཛད་པ་ང་ཏི་ཁེ་ན་ངག་པོའང་ཁེ་ན་ང་ཏང་ཆོས་སི་ཕྱོགས་ལ་སལ། དེ་ནས་ལུས་པོ་ཁེ་ན་དེ་ནས་མ་ཎི་སྐོར་ར་མཛད་པ། ལུས་པོའང་ཁེ་ན་དེ་ནས་ཆོས་སི་ཕྱོགས་ལ་སལ་པ། ལུས་ངག་ཡིད་གསུམ་ཚང་ཀ་ཁེ་ན་མ་ཎི་སྐོར་ར་མཛད་ཙ་ན་དེ་ནས་ དམ་པའི་ལྷ་ཆོས་སི་ཕྱོགས་ལ། དཀར་པོའི་ཕྱོགས་ལ་ཆོས་སི་ཕྱོགས་ལ། པུ་ར་ཀུན་སློང་བཟང་པོ་ན་ཉམ་པོ་ཏིག་ཧྲིལ་ལེ་ས་ལེ་མ་ཎི་སྐོར་ན། དེ་ནས་བསམ་གྱིས་མི་ཁྱབ་པ་ཁེ་ན་དེ་ནས་ང་ཏང་དགེ་བ་ཡོད་གསུངས་སེ། དེ་ནས་བླ་མ་སྐྱེས་བུ་དམ་པ་ཚང་མ་གསུང་བ་ཙ་ནས། ད་དེ་མེད་ན་ཀུན་སློང་ཡང་མེད་ཅང་མེད་དེ་ཡོང་ནས་མ་ཎི་ཟུག་ཟུག་ཅེས་སེ་སྐོར་རེ་ཟུག་ཅེས་སེ་བ་སང་བ་དེ་ཕ་ལན་པོ་བ་ཉོག་ཏན་པོ་བ་སོ་སང་བ་ཟེར་ན། དེ་ནས་ཁོ་དྲན་དྲེག་སྐྱོད་ཅན་མེད་ནོ་བ། སྐྱོད་པ་སང་ན་མ་ཎི་དུང་ཕྱུར་ཡོད་འགྲོ། མ་ཎི་ཁྲི་འགྱུར་ཡོད་འགྲོ། འབུམ་ཕྱུར་ཡོད་འགྲོ། ལག་སྐོར་ཡོད་འགྲོ། ཐེབས་སྐོར་ཡོད་འགྲོ། ལྷུང་སྐོར་ཡོད་འགྲོ། ཆུ་སྐོར་ཡོད་འགྲོ། ནང་མ་ཎི་སྐོར་ར་མཛད་ནང་། དེ་ནས་ཨི་སྤེ་ར་སང་ཀ་ཐུགས་ཡིད་ལ་བཞག་སྟེ་བཞག་སེ། དེ་ནས་ཀུན་སློང་བཟང་པོ་མཛད་དེ། དེ་ནས་བདེན་པའི་ཐུགས་བསམ་བཟང་པོ་ནང་མཉམ་པོ་ལུས་ངག་ཡིད་གསུམ་ཀ་ཁེ་ནང་དེ་ནས་མ་ཎི་ཀ་ས་ལེ་ཆོས་སི་ཕྱོགས་ལ་ས་ལེ། དེ་ནས་ཨི་མ་ཎི་སྐོར་ཅ་མ་ཎི་འདོན་ཅ་མཛད་ན་དེ་ནས་དོ་ལ་ཕན་ཡོན་ན་འགྱུར་ནང་དེ་ཚང་མ་མ་མང་པོ་ཡོད་ཀྱག། ཅི་འགྱུར་ག་ཟུག་ཚུལ་ལེན་ཡོད་ཀྱག་ཟེར་ན། ཡིན་ན་ང་ཏང་ན་ཆོས་ཁང་ནི་བཀའ་དྲིན་ལ་རང་ཡིད་དེ་སེམས་ལུས་ངག་ཡིད་གསུམ་ཆོས་ལ་ཕྱོགས་ལ་བསགས་སེ། དེ་ནས་ཀུན་སློང་བཟང་པོ་མཉམ་པོ་སྐོར་ཁན་ལ་བསགས་སེ་ང་ཏི་རི་སེམས་སི་ན་འགྱུར་བྱ་ཐེབས་ས་རང་བ་ལེ། ང་ཏི་སེམས་སི་ན་འགྱུར་བྱ་ཐེབས་ན་དེ་ནས་ང་ཏི་ངག་གི་ན་འགྱུར་བྱ་ཐེབས་ཤག། ངག་གི་ན་འགྱུར་བྱ་ན་མཉམ་པོ་ལུས་ལ་འགྱུར་བྱ་ཐེབས་ཤག། དེ་ནས་ང་ཏང་བཞག་པ་བཞག་བཞག་པ་བཞག་ཁེ་ན་ངན་པའི་ཕྱོགས་ན་སྡིག་པའི་ཕྱོགས་ན་ཁེ་ན་དགེ་བའི་ཕྱོགས་ལ་བཟང་པའི་ཕྱོགས་ལ་དཀར་པོའི་ཕྱོགས་ལ་སྐྱོད་ཅ་སེ་ཁེ་ན་མ་ཐབས་ལམ་མ་བདེ་མེད་ཅིག། གཉིས་པ་ཁེ་ན་ཨོཾ་མ་ཎི་པདྨེ་ཧཱུྃ་མ་ཤེས་ཁན་ནི་མི་མ་ན་སུའང་ཡོད་མེད་ཀྱག། ང་ཏི་ཧེ་མ་ལེ་རི་ཇན་ན་མ་ཅང་མ་ཤེས་ཁན་ནང་མ་ན། ཨོཾ་མ་ཎི་པདྨེ་ཧཱུྃ་ད་མ་ཚང་མ་ཤེས་ས་ནོག་བ། དེའོ་ཤེས་ཁན་པོ་བ་སེ་ཁེ་ན་ཨོཾ་མ་ཎི་པདྨེ་ཧཱུྃ་ཤེས་ཤེས་པོ་ཁེ་ན་མ་ང་ཨོཾ་མ་ཎི་པདྨེ་ཧཱུྃ་ཤེས་སེ་ཟེར་རེ་མ་ན་ཕོ་སོ་ཅོ་ཅ་ནང་པད་ང་ཤེས་རྒྱ་ཟབ་མོ་ཡོད། ང་ཅང་ཤེས་ས་ཉན་རེ་ཟེར་རེ་འདུག་མ་ན་མེད་ཁན་ཚང་མ་ཤེས་པ་སང་ན་ཨི་ཀ་ན་ཁེ་ན་ཕོ་སོ་མི་ཡོང་ཅེས། ཆོས་པོ་ཁེ་ན་ང་ད་རེས་སྔ་ལ་ཞུ་ཁན་ནང་བཞིན་སངས་རྒྱས་ཀྱི་གསུང་ཐམས་ཅད་ཀྱི་སྙིང་ཁུ་མ་བྱིན་རླབས་ཅན་ཡིན་ནང་། དེ་ནས་ཨིའུ་ཁེ་ན་ཚང་མ་མཁྱེན་དང་མ་སིམ་པལ་ཞིག་སྐྱོད་པ། ང་དུ་ཤེས་ཚད་ཙམ་ཚེ་དེ་ཆོས་པོ་སྟོན་ཙ་ན་རང་ཡིན་ན་ང་རྒྱལ་མི་ཡོང་ཅེས། ཕོ་སོ་མི་ཡོང་ཅེས། ཤེས་མདོག་མི་སྟན་ཅེས། དེ་ཕི་ཡ་མ་སེམས་པ་ལྷོད་ལྷོད་ན་མཉམ་པོ་སྟོན་ན་ཉན་ཅེས་སི་ཁེ་ན་ཡི་གེ་དྲུག་མའི་སྔགས་ཡིན་ནོག། དེ་ཕི་ཡ་ཁེ་ན་ཨི་ཚང་མ་ཐུགས་བསམ་ས་ལེ་བདེ་མོ་ཅོས་སེ་ཀ་སྟོན་ན། འདི་ནི་བདེན་པའི་ཁེ་ན་ཡི་གེ་དྲུག་མ་གཅིག་པོ་ཁེ་ན་ཆོག་ཤེས་ཅེས་སི་ཁེ་ན་དགེ་བ་ཕུན་སུམ་ཚོགས་པ་སྒྲུབ་ཅེས་སི་ང་ཏང་ཐབས་ཡིན་ནོག། གྲུབ་དབང་རིན་པོ་ཆེ་ཁྱེད་ཅག་རང་མགོ་ནག་པ་ད་ཅང་ཉན་ཅ་མིན་ཏེ་མ་ཎི་སྟོན་མོ་ལ་མ་ཎི། མ་ཎི་སྟོན་ཅ་ན་ཅང་ཉན་ཅ་མོ་ལ་ད་བདེན་པའི་ཡིན་ཀྱག། སྐྱབས་སུ་མཆི། ཨི་ཙམ་ཞིག་ང་ཞུན་ཚང་མ་ར་ང་རང་ཤེས་ཁན་ཅིག་ཆ་ལ་ཆོ་ལེགས་ཟེར་དང་ཆད་པ་ལྷག་པ་མེད་པའི་ཕྲུ་གུ་རྣམས་ན་མཁས་དབང་ཐམས་ཅད་ན་དེ་རིང་གི་བཤེས་གཉེན་ཐམས་ཅད་དང་རིན་པོ་ཆེ་སངས་རྒྱས་དང་བླ་མ་སྐྱེས་བུ་དམ་པ་ཚང་མ་ཐུགས་དགོངས་པ་མ་ཆད་པར་ཞུ་ལེ། ཅ་ལོ་ཇི།